ደለ እተሌኩም ሰላመትነ ትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 29 ኦክቶበር ሰነት 2025 ዱሉይ ለህለ አክባር እቀርብ እግልኩም። ክሰልፍ አርእስ አክባር። ርኢስ እስያስ አፍወርቂ ልኡክ ጅምሁርየት ግብለት አፍሪቅያ እንደ ትከበተ ሀድጋ ምስሉ። ዲብ ምዴርየት ገሉጅ አዝረት እት ደረጀት ሰኔት ወበቲክ ክምሰል በጽሐት አመረ። ርኢሰት መሕበር ወጠን አዋልድ አንሳት ኤረትርያ ዲብ ምዴርያት ስነይ ወሀይኮታ ሰሚናር ወዴት። ምን አክባር ካርጅ፣ ፈረንሳ ዲብ ሐርብ ዩክሬን እዴሃ እግል ተአተ ትጠባጠብ ክምሰል ህሌት ሸክወት ቀደመት ዲበ። እት ፍንገ ወካይል አፍጋኒስታን ወፓኪስታን ገብእ ለጸንሐት ህድግ እምበል ፍገሪት ክምሰል ፈርተከት ተአመረ። ቅብለት ኮርያ ጀርቤ እስትራቴጅያይ ክሩዝ ሚሳይላት ክምሰል ወዴት ሸርሐ። ምን አርእስ አክባር ዲብ ተፋሲሉ። ርኢስ እስያስ አፍወርቂ ዮም 29 ኦክቶበር ቀደመ ድህር እብ ናይበት ርኢስ ዕላቃት ወመዓወነት ካርጅ ሚስ አና ታንዲ ሞራካ ለአትመርሐ ልኡክ ጅምሁርየት ግብለት አፍሪቅያ ዲብ ዐዲ ሀሎ እንደ ትከበተዩ ሀድገ ምስሉ። ለህድግ ዲብ በራምጅ ስያሰት፣ ዲብሎማስየት ወዐማር ለአተንከበ ገብእ ዲብ ሀላ፣ ፍንገ ክልኢተን ለድወል ለጸንሐተ ዕላቀት ወመትሳዳይ ዝያደት እግል ልተረድ ለአመመት ክምሰል ታመ እሙር ሀላ። እምበል እሊመ፣ ዶር አፍሪቅያ ዲብ መጃላት ካርጅ እግል ልትወቀል፣ ኤረትርያ ወግብለት አፍሪቅያ እግል ለአግድያሁ ለቀድረ ወቀይ እበ ከስስ አፍካር ሰኒ ትባደለው። ዲበ ህድግ ርኢስ እስያስ አፍወርቂ፣ ኤረትርያ እብ ፍንቱይ ዲብ መጃላት ዐማር ወእቅትሳድ ለትተብዐ እስትራተጅየት ወዐገል ዱለትነ አብርሃ። ናይበት ወዚር ዕላቃት ወመዓወነት ካርጀት ግብለት አፍሪቅያ ሚስ አና ሞራካ እግል ኤሪና እተ ለሀበተ ሐብሬ፣ ጅምሁርየት ግብለት አፍሪቅያ ምስላ ኤረትርያ ለብዲበን እግል አፍሪቅያ ወመዋጥኒና አፍሪቅይን አውለውየት ለልሀይበ ድወል እግል ትክደም ዱሊት ክምሰልተ አከደት። ሚስ አና እንደ አትሌት ለህተ ትመርሑ ወፍድ ዲብ ኤረትርያ ለጸንሐን ሰለስ አምዕል ዲብ መጃላት ሐርስ፣ ተዕዲን፣ ስያሐት፣ ፈን፣ ዓዳት ወብዕድ በራምጅ ዲቡ ለሰተተ እጅትማዓት ብዞሕ እግል ሊዴ ክምሰልቱ፣ እሊ ህዬ ለጸንሐ ታሪካይ ዕላቃት ዝያደት እግል ለአተርድ ሴድያይ ክምሰልቱ አብርሀት። እተ ህድግ እብ ጀህት ኤረትርያ ወዚር ካርጅየት አሰይድ ዑስማን ሳልሕ፣ እብ ጀህት ጅምሁርየት ግብለት አፍሪቅያ ህዬ ሰፊሮም ዲብ ኤረትርያ ሚስተር ፔርሲ ኩምሻ ሓድራም ዐለው። ዲብ ምዴርየት ገሉጅ አካል ወስምስም ዲብ ደረጀት ዘፋፈት ወበቲክ ክምሰል በጽሐ፣ መስኡል ውሕደት ዐማር እቅትሳድ ናይለ ምዴርየት አከደ። ዝያድ ተፋሲል እሊ ከበር ምን መንሱር ዐስማን ልተላሌ። ዲብ ምዴርየት ገሉጅ ዲብ ዝያድ 100,000 ሄክታር ለትዘረአ አካል ወስምስም ዲብ ደረጀት የቢስ ወከምከሞት ክም በጽሐ ተሐበረ። መስኡል ውሕደት እቅትሳድ ዐማር አሰይድ እድሪስ አሕመድ፣ ሓለት ከረም አዝረአት እንሱስ ወቃትራ እብ ለከስስ እግል ኤሪና እት ለሀበየ ሐብሬ፣ እት ረአስላ ናይ ሰብሕቶት ትራክተራት፣ 60 ትራክተራት ሕኩመት እንደ ትፈረራ፣ እብ ፍንቱይ እግላ ዲብ ኡም ሐጀር፣ ቃጨሮ ወእንጉሌት ለህለው ሕጉዛም ሐረስቶት እብ ዐውል ራትዕ ከደማት ሐርስ ክም ለሀይብ አፍሀማ። ምንለ እብ ሕቁቅ መትነፍዖት ወሐርስ ከረም ለትሐረሰ አራዲ፣ ዝያድ 83,000 ሄክታር ማሼላ፣ ዝያድ 15,066 ሄክታር ስምስም፣ ሐድ 2,100 ሄክታር ህዬ ብልቱብ ክምቱ ለሐበረ አሰይድ እድሪስ፣ እብ ሰበብ ብዝሐ ዝላም ወአስዕር ለሐወነ ሑድ ክፋል እንደ ሐደግከ፣ ለበዝሐ አዝረአት ዲብ ደረጀት እተይ ክም በጽሐ ሐበረ። ሓለት እንሱስ ቃትራ ወከዛናት ማይ እብ ለከስስ ህዬ፣ ምን ወርሕ ኦጎስት እንደ አንበተት ቅያስ ሰኒ ወመትመዳድ ለዐለ እግላ ዝላም ሰበት ዘልመት፣ ዲብ ኩሉ ድዋር ካፊ ዝላም ወአስዕር ክም ህላ እንደ ሐበረ፣ እንሱስ ዲብ ሓለት ሰኔት ክም ህላ ወሰብ ርዕያ ምን እስትህላክ ሄራር ረዪም ዑሩፋም ክም ህለው ሸርሐ። ሐረስቶት እብ ጀህቶም መብዝሑ አዝረአቶም ዲብ ደማነት ለተሀይብ ደረጀት ክም ህላ እንደ ሐበረው፣ ብዝሐ አስዕር ሕስር ውቁል እግል ልትሀየቡ ተሐሰበው። መስኡል ውሕደት እቅትሳድ ዐማር አሰይድ እድሪስ አሕመድ ዲብ ደንጎባ፣ ሐረስቶት መባደለት አዝረአት እግል ልተብዖ፣ ስምስም እግል ልዝርኦ ወእብ ዋጅብ እግል ለሀርሞ መክረ። ሐምደኪ መንሱር ዐስማን። ርኢሰት መሕበር ወጠን አዋልድ አንሳት ኤረትርያ አሰይዳ ተኽአ ተስፋ ሚካኤል፣ ምን ዮም 27 እስክ ዮም 28 ኦክቶበር ዲብ ምዴርያት ስነይ ወሀይኮተ በራምጅ ዐማር ወመንገፎ ለከስስ ሲምናራት እግል አንሳት ወዴት። መሻረከት ኤረትርያት አንሳት እት ወራታት ወጠነን ዲብ ቀበት ዐድ ወካርጅ ለሐመደት አሰይደ ተኽአ፣ ዲብ እሊ ሓድር ተየልልመ እብ ለትወቀለ መትነዛም እግል ልሽቀያ ክምሰል ለአትሐዜ አፍሀመት። ለልትኤተን በራምጅ እምበል መሻረከት አንሳት ክምሰል ኢልትዐወት ዲብ ወዴሕ ህዬ፣ ዲብ ወክድ ንዳል ሕርየት ወአድመኖት ስያደት ለዐለ እለን ዶር ዲብ ትፈስር፣ አዜመ በራምጅ ዐማር እግል ልትደቀብ ወሰላመትነ እግል ትትሐሸም ሐዞተን እግል ለአውፍያ አተንበሀት። አሰይደ ተኽአ ዲብ ደንጎባ መሕበር ወጠን አዋልድ አንሳት ምስል ሰብ ሽርከቱ እተ ለወድዩ ካድም ዲብ ድዋራት ርሒብ ለአትዐወተ ዲቡ ክሽበ አንሳት እግል ልስረት፣ ህዳይ ንእሽ ወአትካራም ምህሮ አንሳት ዲብ አቃሊም ጋሽ ባርካ ልሳዕ ሰበት ይአክተመ፣ ዶር ዋልዴን፣ እዳራት ወብዕዳት ጀሃት እግል ልትወቀል መክረት። መስኡለት ፈሬዕ መሕበር ወጠን አዋልድ አንሳት አቅሊም ጋሽ ባርካ አሰይደ ይሕደጋ ዮሐንስ እብ ጀሀታ፣ ኤረትርያይ ዓዳት፣ ሰዋልፍ ታሪክ ወጅንስየት እግለ አጅያል ሐዲስ እግል አውረሶቱ፣ ዋልዴን እብ ዓመት እማት ህዬ እብ ፍንቱይ እብ ለትወቀለ እግል ልክደመ፣ ተውጂህ ዲብ ተህይብ፣ መሕበር ወጠን አዋልድ አንሳት እብ ለትወቀለ መትነዛም እግል ልክደም ዲቡ ክምሰልቱ አብርሀት። ሙዲር ምዴርየት ስነይ አሰይድ ስዩም ገብረየሱስ እብ ጀሀቱ፣ መሕበር ዲብ መትነዛም አንሳት እንደ ረከዘ ሸቄ ሰበት ሀላ፣ ዶር አንሳት ዲብ በራምጅ ዐማር ለልትሐመድ ክምሰልቱ እንደ ሐበረ፣ እዳረት ምዴርየት መዓወነተ ክምሰል ተአተርድ አከደ። እት አቅሊም ዐንሰበ መትነፍዖት ባዮጋዝ እግል ልትመደድ ሕበር እግል ልትከደም ዲቡ ሊከት ቀደመት። ፋጥነ እስማዒል ዝያድ ተፋሲል ናይ እሊ ከበር ብጎረ። እት አቅሊም ዐንሰበ መትነፍዖት ምጅተማዕ ምን ለመሽመሸ ግማመት ለልዳሌ ባዮጋዝ እግል ልትወቀል እብ ሕበር እግል ልትከደም በዐል መቅደረት መጃል ሐርስ ኢንጅነር አማኑኤል አንገሶም አትፋቀዳ። አዳልዮት ባዮጋዝ ዔማት ጣቀት ቤት ወእዳረት ግማመት እግል ልትደመን ዶር ምህም ከምሰል ቡ እንዴ ሐበራ፣ ዲብ ወራታት ሐርስመ ከም ሽፍር ዶር ምህም ከም ቡ ሸርሐ። ውዛረት አርድ ማይ ወድዋር እብለ ገብአ ድራሰት፣ ዲብ ዐድና ምንላ ለሀሌት ግማመት 70 ምእታይት እግል ልመሽምሽ ለቀድር ከምቱ ለሐበረ ኢንጅነር አማኑኤል፣ ተረርፍ ነብራ ወእተይ ሐርስ፣ ሽፍር ሔዋናት ከምሰልሁመ ተረርፍ እንታጅ ሸሪከት ዲብ መትነፍዖት ባዮጋዝ እግል ልዳሌ ከም ቀድር አፍሀማ። እት መዲነት ከረን እብ መሕበር ወጠን ምሔርበት ምስኩናም ሐርብ ብጉስ ለሀለ አዳለዮት ባዮጋዝ ለልትሐመድ ፍገሪት ትትረከብ ምኑ ከምሰል ህሌት እንዴ ሐበራ፣ እብ አሳስ ለትገብእ ድራሰት ምን ዎሮት ቶን ሽፍር ንዋይ ሐድ 74 ኪሎ ግራም ጋዝ እግል ልትረከብ ከም ቀድር አብርሃ። አዳልዮት ባዮጋዝ እብ ሕበር ትከደመ እቡ ምን ገብእ፣ መናፍዐት ውቅል ቡ ለቤለ ኢንጅነር አማኑኤል፣ እብ ደረጀት ወጠን ለሀለ አርዛቅ ዲብ ፍዕል እግል ልውዐል ለትከስሰን ውዛራት እብ መሻረከት ሕበር እግል ልክደመ ዲቡ አትፋቀዳ። ዲብ ደንጎበ ኢንጅነር አማኑኤል፣ ሙጅተማዕ ዲብ መትነፍዖት ባዮጋዝ ፈዛዐቱ ድህርት ምንመ ህሌት፣ ትሉሊት አትፋዝዖት እንደ ገብአ እግል ልትወቀል እግል ልትከደም፣ ከምሰልሁመ ሐረስቶት ወዲብ መዲነት ለነብሮ ጀሃት ለትመሽምሽ ግማመት እብ ዋጅብ እንደ ጸብጠዋ እግል ልትነፍዖ እባ ናይ ምህነት ምክሩ ሀባ። ሐምደኪ ፋጥነ እስማዒል። መክተብ መሕበር መደርሲን ምዴርየት ስነይ ዲብ ዮም 26 ኦክቶበር እግል ሐዳይስ ወቀደሞም እት ሽቅል ለጸንሐዎም መደርሲን መንብታይት ደረጀት ዲብ ወራታት ደሪስ ወአድረሶት ለትሰዴ መሓደረት ነዘመ እሎም። እሊ ድሩስ ዲብ አግቡይ አድረሶት ወአደቃብ መደርሲን ለአተንከበ ክምሰልቱ ለሐበረ መስኡል ለመክተብ መምህር አሕመድ መሕሙድ፣ መደርሲን ዲብለ ትወዘዐው ዲቡ አምዳር መሰል ሰኔት እግል ልግብኦ ክምሰልሁመ፣ ወቅት እግል ለሐሽሞ ወስታት ምህሮ እቡ እግል ሊጊሶ ትፋነዮም። መስኡል መዳርስ ምዴርየት ስነይ እስታዝ አድም በሺር እብ ጀህቱ፣ መደርሲን መአንብታይት ደረጀት እግል አጀኒት ገበይ እግል ለአጽብጦ ወእብ ለሔሰ አክላቅ እግል ልሄርሮ መስኡልየት ዛይደት ሰበት ቦም፣ ለመሓደረት እብ ሽቅሎም ሴድያይት ክምሰልተ አፍሀመ። እስታዝ አድም ዲብ ደንጎባ፣ ስታቲብ ምህሮ ዲብ ወራታት ደሪስ ወአድረሶት ፍገሪቱ ውቅል ሰበት ተ፣ መደርሲን እብ ለትወቀለት እግል ልሽቀው እቡ ለልትዳለ ስታት ህዬ፣ ደረሰ ለለሻርክ አግቡይ አድረሶት እግል ልታበዕ ትወሳ። እብ መሻረከት ሸዐብ፣ አንፋር ቅዋት ድፋዕ፣ ሸቃለ ሕኩመት ወመአሰሰት ከህረበት ገብእ ለሀለ ወራታት መዲድ ክጡጥ ከህረበት ዐዲ ቀየሕ ጸሮነ ሰኒ ገይስ ሀላ። ሜርሓይ ሽቅል መአሰሰት ከህረበት ዲብ ዳሕየት ዐዲ ሌፋይ አሰይድ ይርገአለም አስመላሽ እግል ኤሪና እተ ለሀበየ ሐብሬ፣ ለምን ክፍለት ወርሕ ጁን ሰነት 2025 እንደ አንበተ ልትመደድ ለሀለ ክጡጥ ምን ዐዲ ቀየሕ እስክ ሽቢህ መዲነት ጸሮነ ክምሰልቱ እንደ ሐበረ፣ ዋታድ ዐዋሚድ ክምሰልሁመ መዲድ አስላክ ከህረበት ለከምክም ክምሰልቱ ሐበረ። ለኬወ ዲብ ሐስያት ወአድብር ገብእ ሰበት ህሌት፣ ትሩድ ሽቅል ለጠልብ ክምሰልተ እንደ ሐበረ፣ ፈድል ሰዳይት አንፋር ቅዋት ድፋዕ ወሸዐብ ላኪን ስርግልት ክምሰል ህሌት አፍሀመ። ቃይድ ብርጌድ ወልዲት ዘርአይ እብ ጀህቱ፣ ለበራምጅ ዐማር አተላላይ ናይላ እብ ደረጀት ወጠን ለገብእ ካድም ክምሰልቱ እት ወዴሕ፣ ሀይአት ቅዋት ድፋዕ እግል ዐውቴለ ሽቅል ዲመ ዱልያት ክምሰልተን አከደ። ዲብ ምዴርየት ዐድ ተክሌዛን ልጅነት መራቀበት በዳይዕ እስትህላክ እበ ወዴታ መታብዐት ለጀምዐት ዕለተ ለሐልፈት ብዳዐት እስትህላክ ብልዕ ወስታይ ነደት። ለዐፍሽ ነብረ ወስተይ መትናደፊ ሰጃይር ክምሰልሁመ አድውየት አዝርአት ወሐይዋናት ለሸምል ቱ ለዐለ። መስኡል መክተብ ቃኑን ወንዛም አሰይድ ጽላሉ ተስፋሚካኤል እተ ለሀበየ ሐብሬ፣ ዮም ዓመት አርበዕ ኢነት ዲብ መአሰሳት ትጃረት እበ ገብአ ተፍቲሽ፣ መደቱ ለሐልፈት ዲብ ደካኪን እግል ልትዘቤ ለኢወጅቡ በዳይዕ እስትህላክ ወአድውየት ክምሰል ትረከበ፣ ወለመአሰሳት ህዬ ቅራመት ማል ክምሰል ገብአት ዲበን ሐበረ። አሰይድ ጽላሉ ዲብ ደንጎባ፣ ወቅቱ ለሐልፈ በዳይዕ ብልዕ ወስተይ፣ ዲብ ዓፍየት አዳም ወሐይዋናት መደረት እኪት ሰበት ለአጀሬ፣ ሰብ መአሰሳት መስኡልየት እግል ልርፍዖ ለልትዛበው ዘባይንመ ህዬ እንደ አንተብሀው እግል ልትዛበው ትፋነዮም። ምን ተለፍዝዮን ዱለት ኤረትርያ አክባር ካርጅ ሐቆ እለ መዐደይት አቀብለኩም እቡ። እብ ድግማን አርሕብ ብኩም። አክባር ካርጅ ፈረንሳ። ፈረንሳ ዲብ ሐርብ ዩክሬን ዲብ መጃል ዐስከርየት እዴሃ እግል ተአቴ ትጠባጠብ ክምሰል ህሌት መአሰሰት እስትክባራት ሩስያ ሸኬት። ለመአሰሰት ዲብ አፍገረቱ ተቅሪር፣ ርኢስ አማኑኤል ማክሮ ዲብ ዩክሬን ለልትከሰእ 2000 ዐስከሪ ለአትከምክም ቅወት እግል ትዳሌ፣ ዲብ ዓም ቃይድ ሀይአት አርካን ፈረንሳ መምርሕ ክምሰል ሓለፈ ተሐበረ። ለመሃም ዴሽ እትሊ ወክድ ጎነ ምስል ዩክሬን እተ ለልትሓደድ ድዋራት ፖላንድ እንደ ትከሰአ፣ ተድሪብ ነስእ ክምሰል ሀላ፣ ወዲብ ወቅት ቅሩብ ዲብ ምግባይ ክፋል ዩክሬን እግል ልትዐዴ አምም ክምሰል ሀላ ለመአሰሰት እብ ተውሳክ ሸርሐት። እሊ ክእነ ዲብ ሀላ፣ መክተብ ክሬምሊን ዲብ ዮም 28 ኦክቶበር ዲበ እግሉ አፍገረ ሸሬሕ ለስታቲብ ሰኒ ኤዝያይ ክምሰልቱ ዲብ ሸሬሕ፣ ዴሹ እት ዩክሬን ለልትፈረር ዴሽ ፈረንሳ ሀድፍ ክምሰል ወድዩ ወእምበል ምሕኬ ክምሰል ለአከምዱ እቱም በህላ። ርኢስ ቭላድሚር ፑቲን፣ ድወል አውሮባ እዴሀን ዲብ ሕሩባት ዩክሬን እንደ አተያ ሰዳይተን ቀደሞተን፣ ምስል ዐዱ ዱቅሪ ዲብ ነዐር ለለአቴ ሓዚ ሰበብ ክምሰልቱ እብ ትሉሉይ ሐዝር ጻንሕ ቱ። ፓክስታን ወአፍጋኒስታን። እት ፍንጌ ወካይል አፍጋኒስታን ወፓክስታን ዲብ መዲነት እስታንቡል ቱርክያ ትገብእ ለጸንሐት ህድግ እምበል ፍገሪት ክምሰል ተመት ልትደገም ሀላ። ለእብ ዜረኖት ቱርክያ ወቀጠር እግል ሰለስ አምዕል ለገብአት ካልአይት ደውረት ጀልሰት ዲብ ፍንጌ ክልኢተን ግዋረ ድወል ሰላም ዳይመት እግል ተሀሌ ለሀደፈ ክምሰል ዐለት ተአመረ። ምናተ ክልኢተን ለጀሃት እብ ሰበብለ ዲብ እትፋቅ እንዴ ኢበጽሐ ለተመት ህድግ አድሕድ ሻክየ ክምሰል ህለያመ ልትአመር። እለ ህድግ ክምሰል ፈሽለት ልትሀደግ ለሀላ፣ ዲብ ፍንጌ ዴሽ ፓክስታን ወአፍጋኒስታን ቀንጽ ለሀላ አከይ መቅሬሕ ትርኢኒ ለአስባቡ መትባዳል ዘብጥ እብ ርሒቡ እታ ለአተላለ ዲቡ ለሀላ ወክድ ቱ። ፓክስታን ወአፍጋኒስታን ዲብ ዮም 19 ኦክቶበር ዲብ መዲነት አደውሐ ቀጠር እተ ወደያሀ ካልአይት ጀልሰት እብ ሻፍግ እትፋቅየት አብጠሮት ዘብጥ እግል ትግበእ ዲብ ውፋቅ ክምሰል በጽሐያ ለልትዘከር ቱ። ለእትፋቅየት ዲብ ሕዱድ ክልኢተን ለድወል እበ ገብአ እግል ዝያድ ሳምን ለአተላለ ነዐር ምን ክልኢተን ጀሃት ብዝሓም ዐሳክር ወሸዐብ መሳልም ሐቆ ለትቃተለ ዲቡ ለቀንጸት ለትበጽሐት ተ። አስላሕ ነወዊ ለብእተ እስትራቲጅየይት መቅደረት ጋብሆተ እግል ተአተርድ ትከድም ለህሌት ቅብለት ኮርያ፣ እት ዮም 28 ኦክቶበር ጀርቤ እስትራቲጅያይ ክሩዝ ሚሳይላት ክምሰል ወዴት ልትሸረሕ ሀላ። ለምን ባክራት ለአትለከፈ ሰዋሪክ እግል ዝያድ ክልኤ ሳዐት እንዴ ትፌተተ፣ ሀደፉ ክምሰል በጽሐመ ተአመረ። ቅብለት ኮርያ እለ ጀርቤ ለወዴት፣ ቀደምላ ሑዳት ሳዖታት ርኢስ ዶናልድ ትራምፕ ዲብ ወዐላ ድወል መዓወነት እቅትሳድ ኤስያ ፓሲፊክ እግል ልሻርክ ግብለት ኮርያ ዶል ኢተአታቱ። ቅብለት ኮርያ እተ ሐልፈት ሳምንመ ናይ መሳፈት ሐጫር ለክፍ ሰዋሪክ ባሊስቲክ ክምሰል ወዴት ለልትዘከር ቱ። እግል ትምጸእ ለትቀድር ጻብኢት እግል ትጋብህ መቅደረት ዐስከርየታ ተደቅብ ክምሰል ህሌት ለትሸርሕ ቅብለት ኮርያ፣ እብ ትሉሉይ ጀርቤታት ሚሳይላት ወደ ክምሰል ህሌት ተቃሪር ለአፍህም። ሓይሳም ወሓይሳት አክባር እግል ለሐልፈዮም ገሌ ምን ጽበጥ አርእሱ እንዴ ደገምኮ እግል እትሳራሕ። ርኢስ እስያስ አፍወርቂ ልኡክ ጅምሁርየት ግብለት አፍሪቅያ እንዴ ትከበተ አምሐበረ ምስሉ። ዲብ ምዴርየት ገሉጅ አዝርአት ዲብ ደረጀት በቲክ ክምሰል በጽሐት ሸርሐ። ርኢሰት መሕበር ወጠን አዋልድ አንሳት ዲብ ምዴርያት ስነይ ወሀይኮታ ሲምናራት እግል አንሳት ወዴት። ፈረንሳ ዲብ ሐርብ ዩክሬን እዴሃ እግል ተአተት ትጠባጠብ ክምሰል ህሌት ሸክወት ቀደመት ዲባ። እት ፍንጌ ወካይል አፍጋኒስታን ወፓክስታን ገብእ ለጸንሐ ህድግ እምበል ፍገሪት ክምሰል ተመ ተሐበረ። ቅብለት ኮርያ ጀርቤ እስትራቲጅያይ ክሩዝ ሚሳይላት ክምሰል ወዴት ልትሸረሕ ሀላ። ከሓይሳም ወሓይሳት መተቅብለት እግል ዮም ምሴት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና።